မြမယူရမုတ်မျိုးပေါင်း30လောက်ကိုတနေရာထဲမှာရနိုင်တဲ့တီးသက်မြမမုတ်ဆိုင်ကိုဖွင့်လှစ်လိုက်သူမြမမုတ်တွေကိုစံမာရီနဲ့ညီညွတ်တဲ့အစားအစာတွေဖြစ်အောင်လှုပ်ဆောင်နေသူမြမမုတ်တွေနိုင်ငံတကာအလဲမှာညနေပန်းလောက်အောင်ဆောင်ရွက်ပေးခြင်းနေသူမတ်ရွှေဖြိုးရဲ့အကြောင်းကိုဆက်လက်တင်ဆက်ပေးမှာဖြစ်ပါတယ်မစ္စိမမီဒီယာကဘလို့ရိုက်ခုတင်ပြထားတယ်လဲကြည့်ကြရအောင်ပါရှင်သူမကမြမယူရမုတ်မျိုးစုံကိုပြန်လည်ဖော်ထုတ်ပြီးပြုလုပ်ရောင်းချပေးနေသူမြမအမျိုးသမီးတယောက်ပါလှကုံကုမ္ပဏီလောကမှာဝန်ထမ်းတယောက်အဖြစ်နှစ်ပေါင်းများစွာဖြတ်သန်းပြီးတဲ့နောက်ကိုယ်ပိုင်လုပ်ငန်းတစ်ခုအဖြစ်မိမိနဲ့ရင်းနှီးကျွမ်းဝင်ပြီးသားမြမမုတ်လုပ်ငန်းကိုရွေးချယ်ရင်းတစ်ပိုင်းတစ်နိုင်စတင်လုပ်ကိုင်ခဲ့သူပါရွှေရေးတောက်လို့ရတယ်ဟုတ်ပါဘူးဟောဒါအထုံးပဲဟုတ်ကဲ့ဟုတ်ကဲ့ဟုတ်ကဲ့ဒီအရတော့စားမှာပါအမကကုမ္ပဏီလောက်ကထွက်ပြီးတော့ဒီကိုပိုင်စီးပွားရေးတခုလုပ်မယ်ဆိုတဲ့အချိန်မှာဘယ်လိုပြောမလဲဘာစလုပ်ရင်ကောင်းမလဲနောက်ပြည်ရင်းထွက်ကုန်ကိုလည်းကိုကစဉ်းစားတာပေါ့အော်လို့ဒီမြန်မာမုတ်တွေကအခုဟိုတော်တော်များများရှားပါလာရဲပေါ့နော်မြန်မာမုတ်စားတဲ့လူတွေလည်းရှားလာသလိုတိတဲ့လူတွေလည်းရှားလာတယ်ဈေးကွက်လည်းမရှိဘူးပေါ့နော်အဲ့တော့ကြာတော့ဒါလေးကိုစမ်းကြည့်ရင်ကောင်းမလားဘာကြောင့်မလုပ်တာလဲပေါ့စဉ်းစားလိုက်တဲ့အချိန်မှာစမ်းကြည့်ရင်ကောင်းမလားဆိုပြီးတော့စဉ်းစားပြီးတော့အမေနဲ့အရင်တိုင်မင်းနဲ့အမေရဲ့မုတ်လေးတွေကိုအမပါကင်လေးနဲ့လှုပ်ပြီးတော့အရင်ဆုံးစပြီးတော့ဒီကုမ္ပဏီပေါ့အမေကုမ္ပဏီမှာဖြန့်ကြည့်တယ်ဖြန့်ကြည့်တဲ့အနေအထားမှာအဆင်မပြေဘူးမြန်မာမုတ်ရဲ့အဓိကအားနည်းချက်ကဘာဖြစ်နေလဲဆိုတော့ဒါရှိမခံဘူးအဲ့ဒီအတွက်ကြောင့်လို့ဒါမဲ့စမ်းကြည့်မယ်ဘယ်လိုသူများမလုပ်တာလုပ်မှာပဲဒီအလုပ်တစ်ခုကလည်းအဆင်ပြေမယ်ပေါ့နော်ဟိုပုံမှန်ဆိုလို့ရှိရင်လည်းမြန်မာမုတ်တွေကကြတော့ဈေးထဲမှာပဲရကြအများတယ်ပေါ့နော်ဒီလက်ဖက်ဆိုင်လေးတွေမှာဆိုရင်ပုံမှန်ကိုနေ့စဉ်မနက်စာစားရင်ဟာကိုစဉ်းစားလိုက်စဉ်းလိုက်တဲ့အချိန်မှာလက်ဖက်ရည်နဲ့ဟိုများသောအားဖြင့်အော်ဗာလဲဆိုတော့ပလာတာအီတာကွေးဒါလေးတွေပဲစားနေကြအမြင်နဲ့ဒါကိုအလွယ်တကူလက်ဖက်ဆိုင်တွေမှာထိုင်ပြီးစားမယ်ဆိုရင်အစင်ပွမ်းပုံပြေနိုင်မလားဆိုပြီးတော့ကိုကလည်းစပြီးတော့မာကတ်တင်းစဆင်းခဲ့ကြည့်တယ်ဆင်းခဲ့တဲ့အချိန်မှာဗာလဲဆိုတော့အမတို့ဟိုစန်ကျူရီဆိုတဲ့လက်ဖက်ဆိုင်လေးပေါ့အကြောက်ကုန်းထိန်မှာရှိတယ်အဲ့ဒီမှာစပြီးစင်းတော့အချိန်မှာဒီပိုင်ရှင်ကနေပြီးတော့သူကမြန်မာမုတ်ကိုတဲ့ဟိုဘလောက်လောက်လုံနိုင်လဲပေါ့ဘလောက်လောက်လုံနိုင်လဲသူတို့ဆိုဒီကဝမ်းသာတယ်ပေါ့ဒီမုတ်ကိုစားခြင်းလို့ရှိရင်တိတိတန်တန်သွားစားရတယ်ပေါ့တမီလုံမယ်ဆိုလို့ရှိရင်ပေါ့နော်တိတိတန်တန်လည်းဒီလိုပါကင်ဘူးတွေနဲ့မလုပ်ဖဲနဲ့ကောင်တာလေးနဲ့လုပ်ကြည့်ပါလားဆိုပြီးတော့အကြံပေးတာနဲ့အဲ့ဒီမှာစပြီးတော့ဒီမြန်မာမုတ်ကိုစလုပ်ကြည့်ခဲ့တာပေါ့နော်မိကိုပိုင်ဆိုင်ကန်းနဲ့မဖွင့်နိုင်သေးခင်ကတော့အနီးအနားလက်ဖက်ရည်ဆိုင်များမှာတွားရောက်တင်သွင်းရောင်းချခဲ့ရတာနဲ့တင့်တင့်မြန်မာမုတ်ဆိုင်ကအဆပြုတ်ခဲ့ပါတယ်။အခုဆိုရင်လက်ဖက်ရည်ဆိုင်တွေမှာလည်းရောင်းချနေတာဟာခုနှစ်ဆိုင်ရှိပြီဖြစ်သလိုပင်ရင်းဆိုင်ဖြစ်လဲကိုပိုင်ဆိုင်ကိုဖွင့်လှစ်နိုင်ပြီဖြစ်ပါတယ်။ဟိုအလှူတန်းတွေလောက်ကြအများတယ်မြန်မာတွေကလေအဲ့ဒီအချိန်မှာအချိုပွဲတွေကိုသူတို့ကဟိုဟိုအချိုပွဲအော်ဒါတွေမှာကြအများတယ်အဲ့ဒီအချိန်မှာဗာလဲဆိုတော့ကြတော့ဟိုပင်းရင်းဆိုင်ကိုလိုက်ရှာတာပေါ့တင့်တင့်ပင်းရင်းဆိုင်ပေါ့နော်ဘယ်နှမှာမှာလို့ရပဲဘယ်ကိုလိုက်လိုက်ရှာမလဲဆိုတဲ့အချိန်မှာအမကနေပြီးတော့ဒီပင်းရင်းဆိုင်လေးဖွင့်ဖို့အဲ့မှာအိုင်ဒီယာလေးတခုရခဲ့တယ်စစဖွင့်ဝင်ခြင်းကတော့တော်တော်ခက်ခဲဖြစ်တာပေါ့ဗာလဲဆိုတော့ကြတော့ကိုယ့်မြန်မာမုတ်ရဲ့ဟို price ပေါ့အဲ့ price အနေထားနဲ့ကိုကုန်နဲ့ cost နဲ့ကကာမီပါမလားဆိုတဲ့ဟာမျိုးလေးနဲ့ဟိုကိုကဖြစ်တယ်ဒါပေမဲ့တကယ်တကယ်တမ်းကျတော့ဆိုင်စဖွင့်ပြန်ခြင်းဘယ်နှလောက်မှတော့မကြောက်ဒီ Facebook ကနေပြီးတော့အကျိုးကျေးဇူးနဲ့ဒီမြန်မာမုတ်ကိုဒီမှာအကုန်တည်တံ့ရနိုင်တယ်ဆိုတဲ့ဟာနဲ့တိတ်သွားကြပြီးတော့အခုအနေထားကျတော့ဟိုတော်တော်လေးလူသိလာပြီးတော့ဟိုဒီမြန်မာမုတ်ကိုဟိုဒီမှာတော်တော်များများလာစားကြတာတွေ့ပါပါတယ်ရှင်ဟုတ်မိခင်ရဲ့အမိဒေါ်တင့်တင့်ကိုအဆွဲပြုပြီးတင့်တင့်မြန်မာမုံမျိုးစုံဆိုင်ရဲ့လို့အမည်ပေးထားတဲ့ဒီဇိုင်းလေးမှာအခုဆိုဝန်ထမ်း၈ယောက်ရှိနေပြီဖြစ်ပါတယ်အဓိကအမမုတ်ကကြတော့ကျမရေးအတွက်လည်းရည်ရွယ်ထားတယ်ဘာလို့လဲမြန်မာမုတ်ကိုစားရခြင်းရည်ရွယ်ချက်ကဘာလဲစားရခြင်းမြန်မာမုတ်ကိုအဓိကဘာလဲဆိုတော့ဒီစေတကြစိုးစေတာရှိခံစေဓာတုစေဝါလုံးဝမသုံးမဲ့နဲ့အမကလှုပ်ထားတယ်ပေါ့ဒီရဲ့ဟိုဟာကိုယူထားတယ်ပေါ့နော်ကျမရေးရှူထောင်ကိုယူထားတယ်ယူထားတဲ့အတွက်ကြောင့်မလို့လာစားတဲ့လူတွေကလည်းဘာဖြစ်လဲဆိုတော့ဒီရတာကိုကြိုက်ကြတယ်အဲ့တော့ဈေးနှုန်းပြဿနာလေးတော့နည်းနည်းတော့ရှိတာပေါ့နော်အရှိမှာတော့မုံပြုတ်လုတ်တဲ့အပိုင်းကိုမိခင်ဖြစ်သူဒေါ်တင့်တင့်ကဦးစီးတာဝန်ယူပြီးမုံတွေရဲ့အရေးသွေးနဲ့တန်ရှင်းတက်ရမှုအပိုင်းစိုင်းကိုစီမံအုပ်ချုပ်တဲ့အပိုင်းနဲ့ဝန်ဆောင်မှုအပိုင်းတွေကိုတော့သူမကတာဝန်ယူရရှိပါတယ်မုတ်လုတ်တဲ့ပုံစံနေထားမှာတော့ပထမပိုင်းတော့အမေကမုတ်လုတ်တယ်အမအယောင်နဲ့အဖက်မှာပဲဟိုဟိုသွားတယ်ပေါ့နော်အဲဒီနောက်ပိုင်းမှာကျတော့ဆိုင်ခွဲတွေလည်းများလာတယ်အဲဆိုင်ခွဲတွေကလည်းရှိလာတယ်နောက်တစ်ခုကကျအခုပင်းဆိုင်မှာလည်းမုတ်အစုံခင်းလာတဲ့အချိန်မှာတော့အမတို့ကအမေတယောက်တည်းမရတော့ဘူးဟိုဝန်ထမ်းနေလည်းခန့်ထားဝန်ထမ်းနေနဲ့ခန့်ထားတယ်အမကိုယ်တိုင်ကဒီဟိုတင်တန်းတက်လာရတယ်တင်တန်းတက်ရတယ်ပေါ့ပထမကိုလုတ်တာကကျတော့မိဟိုအမေလုတ်တဲ့လိုပုံမှန်ပေါ့နော်ပုံမှန်ပေါ့ဒီအေးမျိုးဖလာပုံစံမျိုးလေးလုတ်တယ်လုတ်တာကနေပြီးတော့မှတင်တန်း
ตัดเด็ดตนั้นตัดบีโร่ข้าจาระตนั้นมาทับบีโร่ครีเอชันกูบอกกูจะได้รีบเปลี่ยนโลบีโร่ครีเอชันโลทาร์เร่โมดิเลชีเย่บ่เนาะคุณดีเปลี่ยนสายพันธุ์เนี่ยเช่นนี้ถ้ามาจากมาแมネจเมนต์แบบกูไปตัวบีโร่ดีมูลเดียไปมาจากเราเมียในบีโร่อุซีเบบีโร่วันนั้นเนี่ยมาเราวันนั้นคนเนี่ยเชี่ยวเนี่ยมาเรารันนี่บาร์เร่ถ้าเป็นแม่จะขาดเลี้ยงวันนั้นเองคุณอยู่ด้วยเฉยมิวมาหรอตุ้มากูไรจะไปดูตุ้มากูไรไม่ออร่าละแค่นั้นจะขาดยังเลยตุ้มากูไรไม่ตั้งชื่อกับสัตว์สังเวยบีเนี่ยมามองลีริโกยังชาบีนี่บาร์เลยถ้าเป็นลพยใจหนึ่งมาชีเดสังเวยลีริโกตัวยาวสี่เมตรก็แก่เลยเฉยกันเลยตุ้มาเองนี่จะลงงานสังดารีเรามาป่าวินี่บาร์เลยที่ลพยใจหนึ่งมาสาบียาวเนี่ยเฉยมาเลยมากูกูไรเองยาวนะยังบีโร่มาวันนั้นเนี่ยรวยเลยวันนั้นเต้นเนี่ยโอ้ดีมุกทุบบัวมาซะซาร์วิสก็ซาบอนเนาะเต้นบีบีโร่มาเดี๋ยวเช่นเดี๋ยวเช่นรวยบีบีโร่ทากันเลยด้วยจังมาลูแล้วเพื่อใส่ในมาโซลูชันเลยโอ้ที่คัสต์มาเรียฟีดแบ็กกูจ้าเกียร์เลยหลังจากเรื่องที่มาเลยลูกผู้พ่อเรื่อยไปเลยคลีรีเรื่อยไปเลยที่ช่วยส่วนที่อังกฤษจังมาคลีรีไปมีบาร์เรียคอลาบีโร่ถ้าเป็นมามุกเดียที่มุกเดียที่มีมิวซาร์เรที่นั่นไม่รีสุราสูบีโร่เลยโอ้ตะกูตะกะบ่เนาะตะติตะตันลาปะเรลาเวซ่าเรลาซาบูอองบ่เนาะจุยเรมีบ่าเรแลปาลาเรบ่เนาะไอ้เนี่ยอไตตาเลดิฟีดแบคเลยาเรด้วยจังมะรู้กูเลวะจูนัดเดบ่เงซินกระเเกะอมโยตมี้โรงงานชินเตียวผิดฉินเก้เดแมชวยผิวหาเซเลนออมบี้จิงกระเเกะเซสซันมาร์เก็ตติ้งไบมาอะลุซะเตนวินเก้ปิอเวเตนเนซีบวาเยปวยโกอะยะอยู่ไนเก้ตูบาอะลากองคอมพานีมะมาเซสโปรโมเตอร์บวากะเนแบรนด์แมเนเจอร์บัวอธิจะเซ็นบีจะเซ็นจะแลนไงไปเมลีตัวมาหามีมีเงินเซ็นบัวกระเดกตั้งตากระเดกแล้วงั้นเซ็นบัวก็ยาวอ่างจูดาบุกุโรไม่เลี้ยวมันนี่แกบ้าดีก็แล้วงั้นเซ็นพิจารณาบ่เงี้ยเรียกยูเอเจก้าไอ้ที่ยูเอเจก้าคู่ดีจีลาร์เอไปมาจารอเงี้ยว่าจารอเลยกูคุณเอาเงี้ยว่าสกูว่าจารอถ้าซูเปอร์มาร์เก็ตไปเชนลูไอ้เรื่องปงทำไม่ใช่ถ้าแม่มาแบ็กกราวน์นี่เนี่ยจารอมากูรู้กูชมอยู่เว้ยที่บอกว่าเช็ดดีลาร์บ่เช็ดดีลาร์เอได้ยินตามมาเลยเซรั่งเอาไปเลยใช่ไหมกงนี่เล่าดีกงนี่เล่ากูเงี้ยเล่าเคเรกงนี่เล่ามาเลยมาก็ที่ซีซัมมาร์เก็ตเองไปโอชูเคราบ่เนาะที่มาซีโปรโมทาบ่อันนี้พี่เราดีแบรนด์แมเนจเจอร์ที่ว่ามาดิเซนเซนตะเคียนเลยปอนอ่ะตะเคียนพี่เราไอ้มาด้วยจงอ่ะมีอะไรกูอยากเห็นเลยหายด้วยจงเนี่ยสุดแล้วก็จะเราคุณอ่ะดิซีซัมมาร์เก็ตเองไปปอไอ้ด้วยจงเนี่ยเราต้องมีอยากเห็นเลยเราแมเนจเมนต์ไปปอไอ้ไปเนี่ยมาก็เทนนัทเสียมาลูเวเนกูโอ้ด่าสาดด้วยมหัศจรรย์และด้วยอยากเห็นอ่ะปอไอ้ด้วยและด้วยอยากเห็นหาโอ้กูว่านี่พี่เราโปรดักต์คู่กูหาเรื่องก้าวมาเลยสุดพี่เราเส้นทางอ่ะปอเพราะว่าดีด้วยจงโอ้ product เนี่ยปังไลท์เดสโซลูชันเนาะโอ้โรงงานเช่นเดียวกันชั้นไหนเนี่ยสุดเลยโอ้ใช่เนี่ยบอกเราทุกคนจะทำมาเรามาจะรอเย็นนี้ถ้าโรงงานเช่นพี่แม่จะเลยปูมันโซลูชันเย็นนี้อ่ะโอ้เย็นนี้รู้เลยลิเย็นนี้รู้เลยได้ดาวมาเลยมาเราได้ดาวจะรอคุณนี่เลยวันนั้นเราเคยได้ด้วยจังมาลูกกูไปที่โอ้ยนี่มีองค์นะมูสุระแล้วเท่ามาไม่ใช่ไอ้ด้วยจำเลยมาว่าโอ้ยลงงานติดติดเลยบาลูเองก้าวมาเลยลงงานติดติดเลยอันนี้แบบสามไม่พอบาลูเองก้าวมาเลยสุดเลยนี่ท่ามาเลยกูเลชิมาสุดลุชิงกูเลชิวิ่งเงินได้กูเลชิเห็นนี่เนี่ยสุดลุชิงบาลูเองก้าวมาเลยสุดละสาตากงลูกผู้ยูเอไลด้าไอ้ที่ยูเอจะเท่ามาที่กูจวนจริงเนี่ยลูกผู้กูเงี้ยเนี่ยจวนตัวเองจวนจริงเนี่ยลูกผู้เลยเปลี่ยนเส้นทางไลด้าจวนจริงไลเดอลูกก็จะรอเลยถ้าเมียเนี่ยเห็นตันนี่ตันนี่ตันนี่กูเลิกเคเรฮะทีมยามาโมกดิพิเคเรไอรีด้วยจำลูดีลูกกูช่วยเชยเนี่ยทีมยามาโมกกูเลิกเคเรมีอดมีเงินรีดอันนี้เนี่ยไอ้เมื่อเจอกูอาการเทพบุตรตัวมาพยาบาลเลยจำยาริกาเลยเส้นวันซ้ำเสียก้าวมาเลยพาลูกมาดีกูมีวันนั้นลงมาโซลูชันและคอมพิวเตอร์มาเจอลูสปีกเกอร์มาเจอลูโอ้เซรั่มมาอ่องลูสูบีรอรีสเนี่ยมีอุ้มอยู่เนี่ยโอ้พยาบาลมาส่งเองโอ้มาเล่าเต้นอะไรเล่าเดี๋ยวเล่าหนีเลยโอ้มาเล่าเต้นอะไรเล่าเดี๋ยวเล่าหนีอันยังโอ้ไม่ก็มาเรียนเลยชีเลยบ่เนาะโอ้แล้วจะเรียนรู้เราไม่หอบบ่เพราะว่าไม่สู้เช่นนั้นเนาะเน้นเล่าเรื่องอะไรมีอะไรชีเลยมีอะไรชีเลยชอบเล่าลมละไม่เกรงเนี่ยปัตตาบีว่าชอบเล่าดีกว่ากูอยากเป็นยาเยเช่นเนี่ยกูไม่อยากสู้เช่นคุณเอาเปรียบลมอยู่โอ้ไอ้เนื้อหมูจะเอามาสู้เองจะมามีอะไรด้วยกันอะไรที่มูเต้นเอาได้แค่ได้บาลไอ้หนูมุดเดินทางมาตะเคเรไอ้หนูมุดเดินทางทำไมจะรีแลนด์ทาวเลยมาชีเร่ตัดจิจิบาลุย่อเช่นมาเลยไอ้มาส่งชีบาลย์ดีก็ใส่ไปรู้เลยบ่เนาะลูกเช่นกันจะเนี่ยใส่ยังตัวเช่นเนี่ยใส่ยังน่าดูคือจะรอโอ้ยืดเจ้ากางกางยังอะไรไปรู้อะไรลุมิมิมาดาตัวเช่นเนี่ยใส่ชีเร่เปลี่ยนย
ရွေးချက်ကောင်းကောင်းထားပြီးစူးစမ်းမယ်ဆိုရင်အမျိုးသမီးငယ်တွေရဲ့အိမ်မက်တွေဟာလည်းတနေ့မှလက်တွေ့အကောင့်ထဲပေါ်လာမှာဖြစ်ကြောင်းတင့်တင့်မြန်မာမုံဆိုင်ရဲ့ပိုင်ရှင်ဒီအမျိုးသမီးကတက်သေးပြနိုင်နေပါတယ်ရှင်။